ܐܢܐ ܝܘܢ ܡܕܪܫܢܐ ܦܛܪܘܣ، ܡܕܪܫܢܐ ܕفيزياء، ܣܕܪܐ 12، ܟܘܪܣܐ ܩܕܡܝܐ، ܦܣܘܩܐ ܕ2، ܕܘܪܫܐ ܕ6. ܗܕܝܐ ܡܫܪܚ ܢܝ ܣܗܡܐ 2 ܕ3، ܐܝܬܠܢ dynamique ܕܦܬܠܬܐ. ܓܘ dynamique ܦܬܠܬܐ، ܩܕܡܝܐ ܐܝܬܠܢ ܩܢܘܢܐ ܬܪܝܢܐ ܕܢܝܘܬܘܢ. ܩܢܘܢܐ ܬܪܝܢܐ ܕܢܝܘܬܘܢ ܒܫܩܠܚ ܠܗ ܓܘ ܙܘܥܐ ܡܫܢܝܢܐ ܘܗܪ ܗܕܟ ܓܘ ܙܘܥܐ ܦܬܠܬܢܝܐ. ܗܕܝܐ ܐܝܬܠܢ ܩܢܘܢܐ ܬܪܝܢܐ ܕܢܝܘܬܘܢ ܓܘ ܙܘܥܐ ܡܫܢܝܢܐ، ܝܠܗ ܟܠ ܥܕܢܐ F ܝܠܗ ܒܘܬ m ܒܘܬ a. F ܘ m ܒܘܬ a ܝܠܗ، ܚܕܝܘܬ ܡܫܚܬܐ ܕF ܝܠܗ N، ܘܕm ܝܠܗ ܟܝܠܘܓܪܡ، a ܝܠܗ متر على second مربع. ܝܥܢܝ summation F ܝܠܗ m a. ܝܥܢܝ ܡܨܚ ܐܡܪܚ ܢܝ، ܝܠܗ ܐܓܝܠܘܬܐ ܕܓܘܫܡܐ، ܫܚܠܦܐ ܬܡܐܝܬ ܥܡ ܦܠܛܐ ܕܚܝܠܐ ܕܬܥܒܕܝ ܥܠ ܓܘܫܡܐ ܘܫܚܠܦܐ ܗܘܦܟܐܝܬ ܥܡ كتلة. ܡܥܢܝܐ ܕܝܗ ܐܝ ܐܓܝܠܘܬܐ ܟܐ ܫܚܠܦܐ ܬܡܐܝܬ ܥܡ ܚܝܠܐ ܘܗܘܦܟܐܝܬ ܥܡ m، ܗܢ ܦܠܛܚ a. ܘܗܪ ܐܗܐ ܩܢܘܢܐ، ܩܢܘܢܐ ܬܪܝܢܐ ܕܢܝܘܬܘܢ ܓܘ ܙܘܥܐ ܦܬܠܬܢܝܐ، ܐܘܦ ܗܘ ܝܠܗ ܐܓܝܠܘܬܐ ܙܘܝܬܢܝܬܐ ܕܓܘܫܡܐ، ܟܐ ܫܚܠܦܐ ܬܡܐܝܬ ܥܡ محصلة ܝܢ ܦܠܛܐ ܕܚܘܡܨܢܐ، ܘܗܘܦܟܐܝܬ ܥܡ I، ܝܥܢܝ ܚܘܡܨܢܐ ܕܒܘܨܪܐ ܝܬܝܐ، I. ܟܕ ܪܡܙܐ ܕܝܗ ܗܘܠ ܐܟܐ ܡܘܬܚܪܐ I. ܘܐܠܦܐ ܘܚܕܝܘܬ ܡܫܚܬܐ ܕܝܗ ܝܠܗ راديان على second مربع، ܘܬܘ ܝܠܗ نيوتن متر. ܘܨܘܒܐ ܕܐܓܝܠܘܬܐ ܙܘܝܬܐ ܝܠܗ ܟܠ ܥܕܢܐ ܒܨܘܒܐ ܕܚܘܡܨܢܐ، ܝܠܗ ܒܨܘܒܐ ܕܚܘܡܨܢܐ. ܐܢ summation ܬܘ ܕܓܘܫܡܐ، ܐܢ summation ܬܘ ܕܓܘܫܡܐ ܗܘܝܐ 0، ܒܬ ܐܡܪܚ ܝܠܗ ܓܘܫܡܐ ܓܘ ܐܝܟܢܝܘܬܐ ܕܬܘܩܠܐ. ܘܐܢ ܠܐ ܗܘܝܐ 0، ܠܐ ܝܠܗ ܓܘ ܐܝܟܢܝܘܬܐ ܕܬܘܩܠܐ. ܘܐܢ ܗܘܝܐ 0، ܕܐܟܝ ܕܝܘܚ ܐܡܝܪܐ ܓܘ درس ܕܥܒܪ، ܐܠܦܐ ܝܠܗ 0، ܘܐܘܡܝܓܐ ܡܥܢܝܐ ܕܝܗ ܠܐ ܫܚܠܦܐ، ܡܥܢܝܐ ܕܝܗ omega initial ܝܠܗ omega final. ܐܚܙܝ ܓܘ ܕܐܗܐ ܨܘܪܬܐ، ܚܫܘ ܐܝܬܠܢ ܓܘ ܕܐܗܐ ܣܛܪܐ ܐܝܬܠܢ ܚܕ ܕܘܠܒܐ، ܐܘ ܕܘܠܒܐ، ܐܢ ܡܨܚ ܐܡܪܚ ܚܕ ܐܪܚܐ ܐܝܬܠܢ، ܐܪܚܐ ܕܡܝܐ، ܐܝܡܢ ܕܩܝܬܝ ܡܝܐ ܒܕܝܗ ܐܘ ܕܘܠܒܐ ܦܬܠ ܝܢܐ. ܐܘ ܕܘܠܒܐ ܦܬܠ ܐܝܡܢ ܡܥܒܕܝ، ܡܐܬܪ ܐܠܗ ܕܝܗ ܚܕ ܚܝܠܐ، ܦܬܠ ܝܢܐ. ܓܘ ܦܬܠܬܐ ܕܝܗ، ܐܝܡܢ ܕܬܥܒܕܝ ܡܝܐ ܢܦܝܠܐ ܒܚܝܠܐ ܥܠ ܣܦܬܐ ܕܐܗܐ ܕܘܠܒܐ، ܟܕ ܡܦܪܥ ܚܘܡܨܢܐ، ܡܥܒܕ ܠܦܬܠܬܐ. ܒܫܒܩܐ ܝܢܐ ܕܦܬܠ ܒܣܒܒ ܕܡܐ ܡܢܕܝ؟ ܕܚܘܡܨܢܐ. ܘܥܕܢܐ ܕܥܒܕܝ ܚܝܠܐ ܐܚܪܢܐ، ܐܝܬܠܢ ܚܝܠܐ ܐܚܪܢܐ ܟܕ ܡܐܬܪܝ ܐܠܗ ܕܝܗ، ܟܕ ܝܠܗ ܡܐ ܡܢܕܝ؟ ܘܙܝܕ ܗܘܐ ܘܗܪ ܗܕܟ ܚܝܠܐ ܕܚܝܟܬܐ. ܥܕܢܐ ܕܗܘܐ ܠܢ، ܐܝܬܠܢ ܚܝܠܐ ܐܚܪܢܐ، ܘܙܝܕ ܗܘܐ ܘܗܪ ܗܕܟ ܚܝܠܐ ܕܚܝܟܬܐ، ܒܝܢ ܣܪܢܐ ܕܦܬܠܬܐ ܘܗܪ ܗܕܟ ܕܘܠܒܐ. ܚܕ ܚܘܡܨܢܐ ܒܬܪܨ ܚܕ ܚܘܡܨܢܐ ܐܚܪܢܐ، ܟܕ ܝܠܗ ܗܘܦܟܝܐ ܕܚܘܡܨܢܐ ܕܡܝܐ. ܐܝܡܢ ܕܦܝܫ ܦܠܛܐ ܕܐܗܐ ܚܘܡܨܢܐ ܡܥܒܕܢܐ ܓܘ ܕܘܠܒܐ 0، ܬܒܥ ܕܘܠܒܐ ܠܦܬܠܬܐ ܒܣܘܪܗܒܐ ܙܘܝܬܢܝܐ ܣܬܝܬܐ. ܘܦܐܫ ܫܠܝܐ ܐܢ ܗܘ أصلا ܐܢ ܝܗܘܐ ܫܠܝܐ، ܐܢ ܗܘ ܩܕܡܝܐ ܗܘܐ ܝܗܘܐ ܫܠܝܐ. ܐܢ ܗܘ ܦܬܠܐ، ܗܪ ܦܝܫ ܦܬܠܐ ܒܣܘܪܗܒܐ ܣܬܝܬܐ. ܘܡܘܓܕܢܐ ملاحظات، ܐܝܬܠܢ ܬܘ، summation ܬܘ ܦܝܫܐ، ܒܬ ܗܘܐ ܠܢ ܗܘܝܐ 0، ܘܐܠܦܐ ܝܠܗ delta omega ܥܠ delta t، ܗܪ ܗܕܟ delta omega ܝܠܗ ܐܠܦܐ ܒܘܬ delta t، ܘ omega final ܝܠܗ ܫܘܝܐ ܒ omega initial، ܐܢ ܗܘܐ ܦܬܠܐ. ܐܢܐ ܐܟܐ ܡܢ ܕܐܗܐ ܩܢܘܢܐ، ܩܢܘܢܐ ܬܪܝܢܐ ܒܣܢܩܚ ܠܐܢܐ ܩܢܘܢ̈ܐ ܩܐ ܫܪܝܬܐ ܕܣܘܐܠܐ. ܐܘ ܫܩܝܠ ܠܗ a t ܝܠܗ R ܒܘܬ ܐܠܦܐ، ܘܐܠܦܐ ܐܡܪܢ ܝܠܗ delta omega ܥܠ delta t، ܟܕ ܝܠܗ ܐܝܐ، ܘܗܪ ܗܕܟ ܐܢ ܗܘ ܒܨܘܒܐ ܕܡܝܠܐ ܕܣܥܬ، ܐܢܐ ܝܠܗ ܣܝܘܡܐ ܘܗܘܦܟܐ ܝܠܗ ܡܐ؟ ܓܠܘܙܐ، ܘܬܘ ܐܡܪ ܗܘܐ ܠܢ ܝܠܗ F d sine theta، ܘܐܢ theta ܗܘܝܐ 90، ܬܘ ܦܝܫܐ F ܒܘܬ d ܝܢ F ܒܘܬ R. ܚܕ ܚܕ ܥܕܢܐ ܐܝܬܠܢ ܐܡܪܢ R ܦܠܓܐ ܕܩܛܪܐ ܝܢ ܕܪܥܐ، ܟܕ ܝܠܗ ܚܕ ܚܕ ܥܕܢܐ d، ܝܠܗ ܫܘܝܐ d، ܡܨܚ ܐܡܪܚ ܬܘ ܝܠܗ F ܒܘܬ R. ܐܝܕܢ ܫܘܦ d ܡܨܚ ܡܬܒܚ ܢܝ R، ܐܟܐ ܝܠܗ ܕܪܥܐ ܕܦܬܠܬܐ. ܐܝܬܠܢ ܓܘ ܬܢܝܬܐ ܦܣܘܩܐ، ܗܘܠ ܒܐܡܪܐ ܐܢ ܟܢܕܪܝ ܬܪܝܢ ܐܣܛܘܢ̈ܐ ܐܝܬܠܗܝ ܦܠܓܐ ܕܩܛܪ̈ܝܬܐ، ܚܕ، ܝܥܢܝ ܦܠܓܐ ܕܩܛܪܐ ܝܠܗ ܫܘܝܐ ܕܠܐ ܫܪܬܐ، ܕܠܐ ܓܪܬܐ، ܥܠ ܚܕ ܢܟܬܢܐ ܓܢܝܐ. ܟܬܠܐ ܕܐܣܛܘܢܐ ܩܕܡܝܐ ܝܠܗ ܬܪܝ ܒܝܢܐ ܡܢ ܟܬܠܐ ܕܐܣܛܘܢܐ ܬܪܝܢܐ. ܟܬܠܐ ܕܐܣܛܘܢܐ ܩܕܡܝܐ M ܕܚܕ ܐܢ ܗܘܝܐ ܬܪܝ ܒܝܢܐ ܡܢ M ܐܘ ܬܪܝ. ܗܘܠ ܒܐܡܪܐ ܡܐ ܝܠܗ ܟܘܝܠܐ ܕܚܘܡܨܢܐ ܡܥܒܕܢܐ ܓܘ ܐܣܛܘܢܐ ܩܕܡܝܐ ܒܦܘܚܡܐ ܥܡ ܚܘܡܨܢܐ ܡܥܒܕܢܐ ܓܘ ܐܣܛܘܢܐ ܬܪܝܢܐ. ܡܥܢܝܐ ܕܝܗ ܒܥܝܐ ܡܢܢܝ ܟܘܝܠܐ ܕܚܘܡܨܢܐ ܡܥܒܕܢܐ ܓܘ ܐܣܛܘܢܐ ܩܕܡܝܐ. طبعا نسبة إلى ܐܘ ܬܪܝܢܐ. طبعا ܟܘܝܠܐ ܕܚܘܡܨܢܐ ܟܕ ܡܐܬܪ ܝܢܐ ܠܗܘ ܩܕܡܝܐ، M ܕܚܕ ܐܡܪܢ ܝܠܗ ܬܪܝ M، ܡܥܢܝܐ ܕܝܗ I ܐܘ ܕܚܕ ܦܝܫܐ ܬܪܝ ܒܝܢܐ ܡܢ I ܬܪܝ. ܡܥܢܝܐ ܕܝܗ ܬܘ ܐܘ ܕܚܕ ܦܝܫܐ ܐܦܝܦ، ܝܥܢܝ ܬܪܝ ܒܝܢܐ ܡܢ ܬܘ ܐܘ ܬܪܝ، ܝܥܢܝ ܚܘܡܨܢܐ ܕܡܥܒܕ ܡܐܬܪ ܥܠ ܐܣܛܘܢܐ ܩܕܡܝܐ ܝܠܗ ܬܪܝ ܡܬܘ̈ܐ، ܝܥܢܝ ܬܪܝ ܓܗ̈ܐ ܕܚܘܡܨܢܐ ܩܕܡܝܐ. سؤال ܕوزاري ܝܠܗ. ܗܕܝܐ ܐܝܬܠܝ ܚܕ ܛܘܦܣܐ، ܗܘܠ ܒܐܡܪܐ ܐܢ ܩܐܡ ܚܕ ܝܠܘܦܐ ܒܪܦܝܬܐ ܕܚܕ ܓܪܐ، ܚܕ سهم ܨܘܒܐ ܕܠܘܚܐ. ܚܕ ܠܘܚܐ ܐܝܬܠܢ ܡܬܘ ܘܡܪܘܦܐ ܠܢ ܚܕ سهم ܐܠ ܕܝܗ، ܚܕ سهم ܝܥܢܝ ܚܕ ܓܪܐ ܐܠ ܕܝܗ، ܟܕ ܡܐ ܐܝܬܠܢ، ܟܕ ܐܝܬܠܢ ܐܟܐ، ܗܘܠ ܐܡܝܪܐ ܛܠܢ ܐܢ ܗܘܐ ܐܝܬܠܢ ܚܘܡܨܢܐ ܕܒܘܨܪܐ ܝܬܝܐ ܕܐܗܐ، ܐܢ ܗܘܐ ܟܡܐ ܗܘܐ 0.75 كيلوغرام متر مربع. ܥܕܢܐ ܕܝܘܪܟܐ ܕܕܪܥܐ ܗܘܐ 0.26، ܡܥܢܝܐ ܕܝܗ L ܝܢ D ܝܢ R ܡܨܚ ܐܡܪܚ ܠܗ، ܐܘ ܝܘܪܟܐ R ܝܠܗ 0.26. ܗܘܠ ܒܐܡܪܐ ܐܢ ܗܘܝܐ ܐܓܝܠܘܬܐ ܡܓܝܫܢܬܐ 45 متر ܥܠ ܣܟܢ ܡܪܒܥܐ، ܟܡܐ ܗܘܐ ܦܠܛܐ ܕܚܘܡܨܢܐ ܡܥܒܕܢܐ ܓܘ ܕܪܥܐ ܕܓܪܐ، ܐܘ ܓܪܐ، ܐܘ سهم ܕܩܡ ܡܚܚ ܠܟܡܐ ܝܠܗ ܚܘܡܨܢܐ ܕܝܗ. ܐܝܬܠܢ قانون ܕنيوتن ܬܪܝܢܐ، ܐܗܐ قانون ܬܘ ܝܠܗ I ألفا ܘܬܘ ܝܠܗ I ألفا. ܐܝܬܠܢ ܚܕ ܐܣܘܪܐ بين ألفا وبين R وبين AT. ألفا ܝܠܗ AT ܥܠ R. ܐܬ AT ܗܘܠܝ ܗܘܠܗ ܠܢ، I ܐܝܬܠܢ، R ܗܘܠ ܐܝܬܠܢ، ܒܣ ܡܥܘܕܚ ܦܠܛܐ ܠܢ تقريبا 13 نيوتن متر. ܐܝܬܠܢ ܫܪܪܬܐ، ܓܘ ܕܐܗܐ ܫܪܪܬܐ ܗܘܠ ܒܐܡܪܐ ܐܢ ܗܘܐ ܠܝ ܚܕ ܕܘܠܒܐ ܦܚܪܝܐ، دولاب فخاري، ܥܠ ܐܣܟܝܡܐ ܕܩܘܪܨܐ. ܐܝ ملاحظة مهمة ܝܠܗ، ܥܠ ܐܣܟܝܡܐ ܕܡܐ ܡܢܕܝ ܝܠܗ؟ ܩܘܪܨܐ. ܡܥܢܝܐ ܕܝܗ I ܝܠܗ ܦܠܓܐ ܕMR ܡܪܒܥܬܐ. ܦܠܓܐ ܕܩܛܪܐ ܗܘܠܝ ܗܘܠܢ ܘܟܬܠܐ ܗܘܠܝ ܗܘܠܗ ܠܢ، ܘܗܪ ܗܕܟ ܣܘܪܗܒܐ ܙܘܝܬܢܝܐ، ܐܢܐ ܟܠܗ ܗܘܠ ܐܝܬܠܢ، ܒܣ ܣܘܪܗܒܐ ܙܘܝܬܢܝܐ ܗܘܠܝ ܗܘܠܗ ܠܢ 50، ܗܘܠ ܐܡܝܪܐ rev ܥܠ minute، ܐܡܪܢ ܐܘܐ ܓܪܓ ܡܫܚܠܦܚ ܠܗ ܥܒܕܚ ܠܗ radian ܥܠ second، ܦܒܬ ܥܒܕܚ ܠܗ ܒܘܬ ܬܪܝ pi، ܒܘܬ ܬܪܝ pi، ܐܟܐ ܥܒܕܚ ܠܗ ܒܘܬ ܬܪܝ pi، ܘܦܠܚ ܐܝ 60 minute ܟܡܐ ܝܠܗ، عفوا، minute ܟܡܐ ܝܠܗ؟ ܝܠܗ 60 second. ܩܡ ܥܒܕܚ ܠܗ ܒܘܬ ܬܪܝ pi، ܐܘ ܝܠܗ ܬܪܝ pi، ܦܠܛ ܠܢ ܐܝܐ، ܐܝ ܟܡܝܘܬܐ ܐܝܐ ܝܠܗ omega. ܐܝܐ ܝܠܗ ܡܐ ܡܢܕܝ؟ omega، ܣܒܒ ܐܟܐ ܐܝܬܠܢ omega 50 ܝܠܗ، ܒܣ ܒܬ ܥܒܕܚ ܠܗ ܒܘܬ ܬܪܝ pi ܥܠ 60 second ܩܕ ܦܠܛܐ ܠܢ ܒradian ܥܠ second. ܘܗܪ ܗܕܟ ܗܘܠ ܒܐܡܪܐ ܡܨܐ ܦܚܪܐ ܠܡܟܠܝܬܐ، ܡܕܡ ܕܐܡܪܐ ܡܨܐ ܠܡܟܠܝܬܐ، ܡܥܢܝܐ ܕܝܗ omega final ܝܠܗ 0 ܒܣܒܒ ܟܠܐ، ܓܘ ܡܬܚܐ ܕdelta t ܗܘܠ ܗܘܠܗ ܠܢ 6 second. ܦܒܬ ܗܕܟ ܐܚܢܝ ܐܡܪܢ omega initial ܒܣ ܡܫܚܠܦܚ ܠܗ وحدات ܕܝܗ ܒܬ ܥܒܕܚ ܠܗ radian ܥܠ second. ܗܕܝܐ ܗܘܠ ܒܐܡܪܐ ܐܠܦ ܡܐ ܝܠܗ ܐܓܝܠܘܬܐ ܙܘܝܬܢܝܬܐ ܘܒܐ ܡܐ ܝܠܗ ܟܘܝܠܐ ܕܚܘܡܨܢܐ ܡܘܠܚܡܐ. ܗܕܝܐ ܒܬ ܐܕܝܢܐ ܒܥܝ ܡܢܢ ܐܓܝܠܘܬܐ ألفا ܝܠܗ delta omega ܥܠ delta t، omega final ܒܣ omega ܥܠ delta t، ܒܣ ܡܥܘܕܚ ܐܚܢܝ. ܒܣ ܚܕ ملاحظة ܐܝܬܠܝ. ܙܐ ܐܝ إشارة ܕܝܗ ܝܠܗ ܡܐ؟ ܝܠܗ ܓܠܘܣܬܐ. ܝܠܗ ܓܠܘܣܬܐ، ܡܥܢܝܐ ܕܝܗ ܝܠܗ ܒܨܘܒܐ ܕܩܛܒܐ ܕܨܥܕ. ܒܨܘܒܐ ܕܩܛܒܐ ܕܨܥܕ، إشارة ܓܠܘܣܬܐ ܐܝܬܠܗ ܒܨܘܒܐ ܕܩܛܒܐ ܕܨܥܕ. ܝܢ ܡܨܚ ܐܡܪܚ ܐܚܢܝ ܒܚܕ ܦܨܠܐ ܐܚܪܢܐ، ܐܢ ܗܘܝܐ ܒܨܪܐ، ܐܢ ܣܘܪܗܒܐ ܗܘܐ ܒܨܪܐ، ܟܠܝܗܝ ܥܕܢܐ ܚܕ ملاحظة ܚܝܠܐ، ܐܢ ܒܨܪ ܣܘܪܗܒܐ، ܝܥܢܝ ܢܝܚܬܐ، ܐܓܝܠܘܬܐ ܝܠܗ ܡܐ؟ ܝܠܗ ܓܠܘܣܬܐ. ܗܕܝܐ ܐܓܝܠܘܬܐ ܝܠܗ ܡܕܟ؟ ܝܠܗ ܓܠܘܣܬܐ. ܩܡܘ؟ ܣܒܒ omega final ܝܠܗ ܒܘܫ ܒܨܘܪܬܐ ܡܢ ܕomega initial. ܡܐ ܐܚܪܢܐ ܒܥܐ ܡܢܢ؟ ܒܐܡܪܐ ܡܦܠܛ ܠܗ ܟܘܝܠܐ ܕܚܘܡܨܢܐ، طبيعي ܟܘܝܠܐ ܕܚܘܡܨܢܐ ܬܘ، ܬܘ ܝܠܗ، ܦܠܛܬܐ ܕܬܘ ܝܠܗ ܡܐ؟ ܝܠܗ I ܒܘܬ ܐܠܦܐ. ܗܪ ܡܨܚ ܪܐܣܢ ܐܟܐ ܡܥܒܕܚ ܠܗ. I ܝܠܗ ܦܠܓܐ ܕM R ܡܪܒܥܬܐ ܘܐܠܦܐ ܗܘ ܠܝܬ ܠܢ، ܒܣ ܕܥܒܕܚ ܠܗ ܒܘܬ ܦܠܛܐ ܠܢ تقريبا ܓܠܘܙܐ ܕ11. ܐܝ نوعية سؤال ܪܒܐ مهم ܝܠܗ. ܐܘ ܓܗ ܡܚܕܢܐ ܝܠܗ، ܐܢܐ ܒܫܪܝܬܐ ܝܠܗ، ܐܢܐ سؤال ܕوزاري ܝܠܗ. ܐܝܬܠܢ ܟܬܢܝܬܐ ܣܗܡܐ ܦܘܫ ܢܫܪܘܡܘ ܠܗ. ܐܝܬܠܝ ܓܘ ܕܐܗܐ سؤال ܕ38، ܐܢ ܐܘܐ ܠܐ ܗܘܐ واضح. ܓܘ ܕܐܘܐ سؤال ܗܘܠ ܒܐܡܪܐ ܛܠܢ، ܐܝܬܠܝ ܐܟܐ ܚܫܘ ܐܝܬܠܝ ܚܕ كتلة، ܐܝܐ كتلة ܝܠܗ ܣܪܬܐ ܒܚܕ ܓܕܐ، ܚܕ كتلة ܝܠܗ ܣܪܬܐ ܒܚܕ ܓܕܐ ܘܝܠܗ ܐܟܐ ܣܪܬܐ ܒܚܕ، ܡܨܚ ܐܡܪܚ ܚܕ ܚܠܩܬܐ، ܐܢ، ܗܐ، ܚܕ ܚܠܩܬܐ ܡܨܚ ܐܡܪܚ ܠܗ، ܒܐܘܪܚܐ ܕܚܕ ܓܕܐ. ܐܢ ܗܘܠ ܒܐܡܪܐ، ܐܢ ܗܘܐ ܠܢ ܦܠܓܐ ܕܩܛܪܐ ܕܐܝܐ، ܦܠܓܐ ܕܐܝܐ ܩܛܪܐ ܕܐܝܐ ܚܠܩܬܢ ܗܝܐ 10 سنتيمتر. ܗܘܠ ܗܝܒ ܠܢ R ܝܠܗ 10 سنتيمتر. ܐܝܟ ܕܝܠܗ ܓܘ ܐܣܟܝܡܐ، ܘܐܓܝܠܘܬܐ ܕكتلة، ܐܝܐ كتلة ܐܓܝܠܘܬܐ ܕܝܗ ܝܠܗ ܗܘܠܗ ܐܝܐ ܐܓܝܠܘܬܐ 2 متر على second مربع، ܗܘܠܗ ܒܨܠܝܐ ܩܐ ܠܬܚܬ. ܠܬܚܬ ܝܠܗ ܩܐ ܠܬܚܬ، ܘܗܪ ܗܕܟ ܒܐܡܪܚ ܫܘ ܣܪܢܐ ܓܓܠܐ، ܐܝ ܚܠܩܬܐ، ܝܥܢܝ ܐܝ ܓܓܠܐ، ܠܐ ܝܠܗ ܚܝܟܢܬܐ، ܘܐܘܦ ܫܛܚܐ ܕܢܚܬܢܐ، ܫܛܚܐ ܕܢܚܬܢܐ ܡܢ ܫܛܚܐ ܡܨܚ ܐܡܪܚ. ܚܕ ܗܘܠ ܒܐܡܪܐ ܡܦܠܛ ܠܝ ܚܝܠܐ ܕܩܡܬܐ، معناها ܕܝܗ T. ܚܕ T. ܬܪܝ ܗܘܠ ܒܐܡܪܐ I ܡܦܠܛ ܠܝ، ܘܓܡܠ ܣܪܗܒܐ ܕܙܘܝܬܐ، ܒܥܝܐ ܡܢܢ ܣܪܗܒܐ ܕܙܘܝܬܐ. ܗܕܝܐ ܒܬ ܐܬܚ ܐܟܐ، ܚܘܪܐ ܐܟܐ، ܩܡ ܕܐܬܚ ܫܢܐ سؤال، ܐܢܐ معلومات ܕܝܝ ܟܠܗ ܡܢܩܠܢܗ، كتلة ܕܝܢ، ܐܝ كتلة ܟܡܐ 12 ܝܠܗ، R ܐܝܬܠܢ، ܐܝ T ܗܘܠ ܗܝܒ ܠܢ، omega initial 0 ܣܒܒ ܡܢ ܫܠܝܘܬܐ ܝܠܗ، ܘV initial ܝܠܗ 0. ܗܕܝܐ ܒܬ ܐܬܚ ܐܝ ܒܥܝܐ ܡܢܢ ܚܝܠܐ ܕܩܡܬܐ FT، ܝܥܢܝ ܡܨܚ ܐܡܪܚ ܠܗ T. ܐܚܙܝ ܐܟܐ، ܐܝܬܠܢ ܐܝܐ كتلة FG ܕܝܗ ܝܠܗ ܩܐ ܠܬܚܬ ܝܠܗ MG. ܐܝܐ FG ܦܝܫܐ ܫܪܝܬܐ ܠܬܪܝ ܡܪܟܒܝܬ̈ܐ. ܦܝܫܐ ܫܪܝܬܐ ܕܪܝ، ܐܝܐ ܙܘܝܬܐ theta ܝܠܗ. ܐܝܡܢ ܫܪܚ ܠܗ ܐܝܐ ܝܠܗ FG cosine theta، ܘܐܟܐ ܦܝܫܐ ܠܢ FG sine theta. ܐܝܐ ܦܝܫܐ FG sine theta، ܐܢܐ ܐܝܐ ܒܣܢܩܝܢ ܠܗ FG sine theta. ܗܕܝܐ ܒܬ ܐܬܝܢ ܠܐܟܐ، ܐܢ ܒܬܪ ܕܩܡ ܫܪܢ، ܕܐܬܚ ܐܟܐ، ܐܝܬܠܢ ܩܢܘܢܐ ܬܪܝܢܐ ܕܢܝܘܬܘܢ، F ܝܐܡܪܢ ܝܠܗ MA. ܦܒܬ ܐܬܚ ܐܟܐ، ܐܟܐ ܐܝܐ MA، ܐܝܐ MA، ܟܕ ܝܠܗ، ܡܠܗܝ ܠܐ عبارة ܓܝ ܕܘܣ ܝܠܗ، MA ܝܠܗ ܡܡܕܝ. ܝܠܗ فرق ܒܝܢ ܕܐܢܝ ܬܪܝ ܚܝܠ̈ܐ. ܚܕ ܡܢܝܗܝ FT ܝܠܗ، ܚܕ ܡܢܝܗܝ ܐܘܐ FG sine 37. معناها ܕܝܗ ܩܐ ܠܬܚܬ ܝܠܗ ܒܨܠܝܐ، ܡܨܚ ܐܡܪܚ FG sine 37 ܒܨܪ FT ܝܠܗ MA. ܣܒܒ ܗܘܠܗ ܒܨܠܝܐ ܩܐ ܠܬܚܬ، معناها ܕܝܗ ܒܐܘܐ ܨܘܒܐ ܝܠܗ ܒܬ ܐܡܪܚ FG ܒܨܪ FT، ܘܐܢ ܗܝܐ ܗܘܦܟܐܝܬ ܦܝܫܐ ܗܘܐ FT ܒܨܪ FG sine 37. FG ܝܠܗ MG، طبعا ܐܟܐ ܒܘܬ ܝܠܗ، ܐܟܐ ܒܘܬ ܝܠܗ، ܠܐ ܝܠܗ ܦܠܛܐ، ܒܘܬ 0.6 ܒܨܪ FT ܝܠܗ M 12 ܒܘܬ 2. ܐܢ ܐܕܝܐ ܡܕܪܒܚ ܠܗ FT تقريبا ܦܠܛܐ ܠܢ 46.6 نيوتن. ܩܡ ܦܠܛܚ ܠܗ FT. ܡܐ ܐܚܪܢܐ ܒܥܝܐ ܡܢܢ؟ I. ܒܬܪ ܕܦܘܠܛ ܠܢ FT، ܕܐܬܚ ܡܦܠܛܚ I. طبعا ܐܝܬܠܢ ܚܕ ܩܢܘܢ ܝܐܡܪܢ ܬܘ ܝܠܗ FT ܒܘܬ D، ܝܥܢܝ ܬܘ ܝܠܗ FT ܒܘܬ D. ܗܕܝܐ ܐܝܬܠܢ ܐܟܐ تقريبا ܩܡ ܦܘܠܛ ܠܗ ܝܠܗ ويساوي 4.6 نيوتن متر. ܐܟܐ ܐܝܐ ܬܘ ܝܠܗ. ܗܕܝܐ ܒܬܪ ܕܦܠܛܚ ܠܗ، ܦܘܠܛܐ ܠܢ ܐܝܐ ܬܘ، ܐܝܬܠܢ ܐܠܦܐ ܝܠܗ AT على R، ܐܦ ܐܝ ܦܠܛܐ ܠܢ ܚܕ رقم ܗܘܠܗ ܐܟܐ 20. معناها ܕܝܗ I ܒܣܢܝ ܡܨܚ ܦܠܛܚ ܠܗ، ܒܬ ܐܡܪܚ I ܝܠܗ ܬܘ ܥܠ ܐܠܦܐ. I ܝܠܗ ܬܘ ܥܠ ܐܠܦܐ. ܩܢܘܢ ܝܠܗ ܬܘ ܝܠܗ I ܐܠܦܐ، معناها ܕܝܗ ܝܠܗ مجهول. ܡܥܘܕܚ ܠܗ ܦܠܛܐ ܠܢ 0.23. ܚܪܝܐ ܗܘܠ ܐܡܝܪܢ ܦܠܛ ܠܢ omega final. طبعا ܐܝܬܠܝ ܚܕ قانون ܝܐܡܪ omega final ܝܠܗ omega initial ܝܬܝܪ alpha delta T. ܗܘܠ ܝܗܒܠܢ ܟܠܝܗܝ معلومات، delta T ܗܘܠ ܝܗܒܠܗ ܠܢ، ܒܣ ܡܥܘܕܚ ܢܝ ܦܠܛܐ ܠܢ 40 راديان ܥܠ second. ܐܢܐ ܫܪܝܬܘ ܗܘܠ ܐܕܝܐ ܒܬ ܐܬܝܢܐ ܐܝܬܠܝ ܚܒܝܨܘܬܐ ܙܘܝܬܢܝܬܐ L. ܚܒܝܨܘܬܐ ܪܡܙܐ ܕܝܗ ܝܠܗ L. ܚܒܝܨܘܬܐ ܙܘܝܬܢܝܬܐ L. ܐܝܬܠܢ مقابل ܕL ܓܘ ܙܘܥܐ ܡܫܢܝܢܐ P ܝܠܗ. ܚܒܝܨܘܬܐ ܙܘܝܬܢܝܬܐ L ܝܠܗ ܦܠܛܐ ܕܐܘܦܦܐ ܕܚܘܡܨܢܐ I، ܘܡܐ ܐܚܪܢܐ؟ ܒܘܬ ܡܐ؟ ܒܘܬ ܣܘܪܗܒܐ ܙܘܝܬܢܝܐ، ܒܘܬ omega، ܒܘܬ omega. ܡܥܢܝܐ ܕܝܗ ܡܨܢ ܦܘܠܛܐ ܕܐܘܦܦܐ ܕܚܘܡܨܢܐ ܕܒܘܨܪܐ ܝܬܝܐ I ܠܓܘܫܡܐ 11 ܕdelta ܓܘ ܣܘܪܗܒܐ ܙܘܝܬܢܝܐ. ܘܚܕܝܘܬܐ ܕܡܫܚܬܐ ܕܝܗ ܝܠܗ ܟܝܠܘܓܪܡ ܡܬܪ ܡܪܒܥܐ ܥܠ second. ܚܘܪ ܐܝܐ وحدة ܪܒܐ مهم ܝܠܗ، ܓܪܓ ܝܕܥܬ وحدة ܕܝܗ. طبعا ܡܐܟܐ ܡܦܠܛܚ ܠܗ وحدات. L ܝܠܗ ܡܬ ܨܘܒܢܐ، ܐܝܬܠܗ ܨܘܒܐ، ܘL حسب ܕܗܘ قانون ܝܠܗ ܒܬ ܟܠܐ ܥܠ I ܘܗܪ ܗܕܟ ܥܠ omega. ܐܝܬܠܢ ܗܪ ܗܕܟ ܚܒܝܨܘܬܐ، ܝܥܢܝ ܝܐܡܪܚ ܠܗ ܚܘܣܢܐ ܚܕ ܚܕ ܥܕܢܐ ܚܒܝܨܘܬܐ، ܝܐܡܪܚ ܚܘܣܢܐ، ܚܨ ܚܘܣܢܐ ܡܥܢܝܐ ܕܝܗ ܚܒܝܨܘܬܐ ܝܠܗ، زخم ܝܐܡܪܝ ܠܗ. ܚܒܝܨܘܬܐ ܝܢ ܚܘܣܢܐ ܡܫܢܝܢܐ ܚܛܝܐ P، ܗܘܠ ܐܟܐ P. P ܝܠܗ ܟܠܝܗܝ ܥܕܢܐ M ܒܘܬ V. ܝܥܢܝ ܝܠܗ ܦܘܠܛܐ ܕܐܘܦܦܐ ܕM ܘܗܪ ܗܕܟ ܣܘܪܗܒܐ. ܐܝܐ مهم ܝܠܗ ܪܒܐ، ܚܕܝܘܬܐ ܕܡܫܚܬܐ ܕܝܗ ܝܠܗ ܟܝܠܘܓܪܡ ܡܬܪ ܥܠ second. ܘܐܢ ܡܐ ܬܟܠ ܗܘܠܗ M ܘܗܪ ܗܕܟ V، ܐܢ ܙܝܕܝ ܐܦ P ܝܠܗ ܒܙܝܕܐ. ܐܝܬ ܚܕ ܐܣܘܪܐ ܒܝܢ L ܘP، ܐܢ ܥܕܢܐ ܚܕ ܥܕܢܐ ܣܢܩܠܢ، ܠܐ ܕܝܢܐ ܟܬܒܐ ܠܐ ܝܠܗ واضح، ܒܣ ܐܢ ܚܕ ܥܕܢܐ ܒܩܪ ܡܢܘܟ ܐܢ ܝܗܒܠ ܠܘܟ، ܟܠܝܗܝ ܥܕܢܐ L ܝܠܗ P ܒܘܬ R، L ܝܠܗ P ܒܘܬ R. ܐܝܬܠܢ ܩܢܘܢܐ ܗܪ ܓܫ ܕܐܘܐ، ܐܝܬܠܢ ܩܢܘܢܐ ܕܢܛܪܬܐ ܕܚܒܝܨܘܬܐ ܝܢ ܚܘܣܢܐ ܙܘܝܬܢܝܬܐ، ܚܘܣܢܐ ܙܘܝܬܢܝܐ ܝܢ ܙܘܝܬܢܝܬܐ. ܐܗܐ ܩܢܘܢܐ ܡܐ ܝܐܡܪ؟ ܝܐܡܪ ܝܢܐ ܚܒܝܨܘܬܐ ܙܘܝܬܢܝܬܐ ܝܠܗ ܢܛܪܬܐ، ܝܥܢܝ LI ܝܠܗ ܫܘܝܐ ܟܠܝܗܝ ܥܕܢܐ ܒLF. ܘܐܢ ܗܘܝܐ ܢܛܪܬܐ ܡܥܢܝܐ ܕܝܗ summation ܬܐܘ ܝܠܗ ܟܡܐ؟ ܝܠܗ 0. ܡܥܢܝܐ ܕܝܗ ܠܐ ܫܚܠܦܐ، ܐܝܐ L ܠܐ ܫܚܠܦܐ. ܐܢ ܠܐ ܫܚܠܦܐ، ܕܐܡܪܚ ܐܝܬܠܢ ܐܟܐ ܩܢܘܢܐ ܕܢܛܪܬܐ ܕܚܒܝܨܘܬܐ، ܐܢ ܡܨܚ ܐܡܪܚ ܟܡܝܘܬܐ ܘܨܘܒܐ ܕL ܦܝܫܝ ܢܛܝܪ̈ܐ، ܡܥܢܝܐ ܕܝܗ ܠܐ ܫܚܠܦܝ، ܐܝܡܢ ܕܗܘܐ ܦܘܠܛܐ ܕܚܘܡܨܢܐ 0. ܐܘܐ ܝܠܗ ܩܢܘܢܐ ܕܢܛܪܬܐ ܕܚܒܝܨܘܬܐ، ܡܥܢܝܐ ܕܝܗ ܚܒܝܨܘܬܐ ܩܕܡܝܬܐ ܝܠܗ ܫܘܝܐ ܒܚܒܝܨܘܬܐ ܬܪܝܢܬܐ، ܝܥܢܝ initial ܝܠܗ final. ܘܐܢ ܗܘܐ ܠܢ ܪܒܐ ܒܬ ܐܡܪܚ ܢܝ ܐܘܬ ܚܕ ܘܬܪܝ ܝܠܗ ܐܟܐ ܓܝܚ ܫܘܝܐ ܒܚܕ، ܝܥܢܝ total ܝܠܗ ܒtotal. ܝܥܢܝ L initial summation L ܝܠܗ summation L final. ܚܙܝ ܓܕ ܐܗܐ ܪܘܫܡܐ، ܐܝܬܠܢ ܚܕ متزلج ܥܠ ܬܠܓܐ، ܒܥܝܢ ܡܢܘܟ ܝܕܥܬ ܝܢܐ ܐܝܬܠܢ ܚܕ ܐܣܘܪܐ ܒܝܢ I ܘܒܝܢ omega. ܐܢ I ܙܝܕܐ، ܐܣܘܪܐ ܝܠܗ ܗܘܦܟܐܝܬ، ܐܢ I ܙܝܕܐ omega ܒܒܨܪܐ، ܘܐܢ I ܒܨܪܐ omega ܒܙܝܕܐ. ܦܐ ܐܝܬܠܝ ܚܕ سؤال، ܐܫ ܕܐܢܐ، ܐܫ ܕܗܘ متزحلق، ܗܘܠ ܒܐܡܪܐ ܡܐ ܒܒܪܐ، ܡܐ ܒܓܕܫ ܩܐ ܣܘܪܗܒܐ ܙܘܝܬܢܝܐ ܘܚܘܡܨܢܐ ܕܒܘܨܪܐ ܝܬܝܐ، ܘܚܒܝܨܘܬܐ ܙܘܝܬܢܝܬܐ ܠܡܙܚܦܢܐ ܥܠ ܓܠܝܕܐ ܐܝܡܢ ܕܐܠܦ، ܐܝܡܢ ܡܟܦܫ ܠܗܝ ܕܪܥܐ ܩܐ ܓܘܫܡܐ. ܐܢ ܕܪܥܐ ܕܝܗ ܐܘܐ ܡܟܦܫ ܠܗܝ ܩܐ ܓܘܫܡܐ، ܡܐ ܒܒܪܐ ܠܢ ܫܡܘܥ ܠܝ. ܐܢ ܡܕܒܫ ܠܗܝ ܕܪܥܐ ܩܐ ܓܘܫܡܐ، I ܒܒܨܪܐ. ܣܒܒ I ܐܝܬܠܗ ܐܣܘܪܐ ܒܐܘܪܚܐ ܕتوزيع ܝܢ ܦܠܚܬܐ ܕكتلة، ܝܥܢܝ R تقريبا، R ܒܒܨܪܐ، ܡܥܢܝܐ ܕܝܗ ܐܢ R ܒܨܪܐ، I ܒܒܨܪܐ. ܐܢ I ܒܨܪܐ، ܐܝܡܢ ܕܟܦܫ ܠܗܝ I ܒܨܪܐ، ܡܥܢܝܐ ܕܝܗ omega ܒܙܝܕܐ. Omega ܒܙܝܕܐ. ܦܗܡ ܠܗ ܚܘܠܝ؟ ܐܢ omega ܒܙܝܕܐ ܘI ܒܒܨܪܐ. ܘL ܠܐ ܫܚܠܦܐ. L ܝܠܗ ܣܬܬܐ، ܠܦܘܬ ܩܢܘܢܐ ܕܢܛܪܬܐ ܕܚܒܝܨܘܬܐ ܠܐ ܫܚܠܦܐ. ܐܝܐ ܐܠܦ. ܐܝܐ ܐܡܪܢ ܒܟܦܫܬܐ. ܡܥܢܝܐ ܕܝܗ ܒܪܩܚܬܐ، ܐܝܡܢ ܕܡܪܩܚ ܠܗܝ ܦܝܫܐ ܗܘܦܟܐܝܬ. ܐܢ ܡܪܚܩ ܠܗܝ ܐܝܕܐ ܕܝ ܡܚܕܐ ܘܪܫܡܬܝ ܠܡܘܪܚܩ ܠܗܝ. ܐܟܐ I ܒܙܝܕܐ، omega ܒܒܨܪܐ. I ܒܙܝܕܐ، ܪܒܐ مهم ܝܠܗ، ܐܝ ܓܪܓ ܝܕܥܬ. ܐܘ ܐܣܘܪܐ، ܐܢ سؤال ܩܪܝܬܘ ܠܗܝ. ܐܝܬܠܝ ܚܕ ملاحظة، ܡܥܝܪܢܘܬܐ ܩܕ ܫܪܚ سؤال، ܐܝܬܠܢ ܒܝܘ ܐܘܪܚܐ ܫܪܝ ܠܗ سؤال. ܐܢ ܗܘܐ ܠܝ ܩܕܡܝܐ ܐܘ ܓܘܫܡܐ ܕܐܝܬܠܗ ܡܨܝܬܐ ܕܬܠܬܐ، ܓܘܫܡܐ ܦܬܠܢܐ، ܘܐܟܐ ܙܐ ܐܝܬܠܢ ܐܢܐ ܓܘܫܡܐ ܐܚܪܢܐ، ܐܢܐ ܓܘܫܡܐ ܐܚܪܢܐ، ܐܢܐ ܓܘܫܡܐ ܕܗܘܝ ܪܫܕܐ ܘܓܘܫܡܐ ܦܬܠܢܐ. ܐܢܐ ܓܘܫܡܐ ܦܬܠܢܐ ܡܐܟ ܡܐ ܡܢܕܝ؟ ܡܐܟ ܩܘܪܨܐ، ܡܐܟ ܕܘܠܒܐ، ܡܐܟ ܕܪܟܬܐ، ܡܐܟ ܐܣܛܘܢܐ ܛܡܡܬܐ، ܡܐܟ ܪܒܐ ܓܘܫܡܐ ܦܬܠܢܐ ܐܝܬܠܗ ܡܨܝܬܐ ܕܬܠܬܐ. ܘܐܢܐ ܡܐ ܝܠܗܝ؟ ܐܢܐ ܝܠܗܝ ܠܐ، ܝܠܗܝ ܓܘܫܡܐ مثلا، ܐܘ ܓܘܫܡܐ ܗܘܠܗ ܪܫܕܐ ܘܓܘܫܡܐ ܦܬܠܢܐ، ܝܬܝܒܐ ܪܫܕܐ، ܡܐܟ ܚܕ ܒܪܬܐ، ܡܐܟ ܚܕ ܐܘܪܙܐ، ܡܐܟ ܚܕ كتلة مثلا، ܡܐܟ ܚܕ قطعة ܪܘܒܐ، ܡܐܟ ܚܕ ܓܘܫܡܐ ܕܗܘܐ ܝܬܝܒܐ ܪܫܡܐ ܪܫܕܐ، ܓܘܫܡܐ ܦܬܠܢܐ. ܐܢܐ واضح ܠܗ ܐܟܐ ܐܝܬܠܢ ܐܢܐ ܟܠ ܚܕ ܡܢܝܗܝ ܐܝܬܠܗ كتلة ܘܐܝܬܠܗ R ܘܐܝܬܠܗ I، ܐܦ ܐܢܐ ܟܠ ܚܕ ܡܢܝܗܝ ܐܝܬܠܗ I. I ܕܐܢܐ ܓܘܫܡܐ ܦܬܠܢܐ ܠܐ ܫܚܠܦܐ، ܝܠܗ ܣܬܝܬܐ. I ܝܠܗ ܣܬܝܬܐ ܘI ܝܠܗ ܚܕ ܣܬܝܬܐ ܒܘܬ MR ܡܪܒܥܬܐ. ܕܐܢܐ ܓܘܫܡܐ ܕܝܗܘܝ ܝܬܝܒܐ ܒܪܫܕܐ، ܐܟܐ ܓܘܫܡܐ ܕܐܝܬܠܗ ܡܨܝܬܐ ܕܬܠܬܐ ܠܐ ܟܐ ܫܚܠܦܐ، ܣܒܒ ܐܘ ܓܘܫܡܐ ܝܢ ܡܩܪܒܢ ܝܢ ܒܪܚܩܐ. ܝܥܢܝ ܗܕܟܐ ܒܝܗܒܠܢ سؤال. ܡܥܢܝܐ ܕܝܗ ܐܟܐ ܒܬ ܗܘܐ ܠܢ I initial ܘI final. ܩܐ ܡܢܝ؟ ܩܐ ܓܘܫܡܐ، ܝܢ ܩܐ ܚܕ ܒܪܬܐ، ܝܢ ܩܐ ܚܕ ܒܩܬܐ، ܝܢ ܚܕ، المهم ܐܝܡܐ ܓܘܫܡܐ ܕܗܘܐ ܝܬܝܒܐ ܪܫ ܚܕ ܩܘܪܨܐ، ܪܫ ܚܕ ܕܪܟܬܐ، ܐܢܐ ܒܫܚܠܦܝ، ܡܥܢܝܐ ܕܝܗ ܐܝܬܠܝ I initial ܘfinal. Initial ܝܠܗ MR initial ܡܪܒܥܬܐ ܘܐܝܐ ܙܐ ܦܝܫܐ final ܡܪܒܥܬܐ. ܩܕ ܣܗܡܐ ܒܘܫ ܙܘܕܐ ܟܐ ܛܠܒ ܡܢܢ omega final، ܝܥܢܝ ܐܝܡܐ ܡܢ ܕܐܢܐ ܕܗܘܐ مجهول. ܐܚܢܝ omega final ܠܘܦ ܠܝ ܐܘܐ قانون، ܠܐ ܕܥܝ ܕܥܒܕܚ ܠܗ، ܫܪܚ ܠܗ. ܟܠ ܥܕܢܐ omega final ܝܠܗ I initial ܝܬܝܪ، ܐܝܐ طبعا ܛܐ ܕܐܢܐ ܓܘܫܡܐ ܕܝܠܗ ܒܪܫ ܓܘܫܡܐ ܦܬܠܢܐ، I initial، I final ܝܬܝܪ I، ܐܝ ܠܐ ܫܚܠܦܐ ܕܐܢܐ ܓܘܫܡܐ ܝܠܗ، ܕܘܠܒܐ ܝܠܗ، ܚܙܐ ܡܐ ܐܝܬܠܢ، ܥܠ I final ܝܬܝܪ I ܡܢܕܪܫ ܗܪ ܕܐܘܐ ܐܟܐ ܓܘܫܡܐ ܒܘܬ omega initial. ܒܥܝܬ ܡܬܒ ܠܗ ܐܟܐ omega، ܒܥܝܬ ܡܬܒ ܠܗ ܐܟܐ، ܗܪ ܗܘܠܟ بسط، ܐܝܟܐ ܕܗܘܝܐ، ܦܝܫ بسط. ܘܐܢ ܗܘܝܐ omega final ܕܐܟܝ ܕܐܡܪܢ مجهول، ܡܨܚ ܐܡܪܚ ܐܚܢܝ ܐܝܐ I initial ܗܘܠܗ MR initial ܡܪܒܥܬܐ ܝܬܝܪ I، ܘܐܝܐ ܐܟܐ ܒܘܬ omega initial، ܐܟܐ ܦܝܫܐ MR final ܡܪܒܥܬܐ. ܐܢܐ ܡܦܠܚܚ ܠܗ ܩܐ ܫܪܝܬܐ ܕܣܘܐܠܐ. ܐܝܡܐ ܣܘܐܠܐ ܕܗܘܐ ܠܢ، ܡܦܠܚܚ ܠܗ ܩܐ ܫܪܝܬܐ ܕܣܘܐܠܐ. ܐܝܬܠܢ ܚܕ ملاحظة ܐܟܐ. ܟܡܐ ܕܩܪܒܢ ܝܢܐ ܓܘܫܡܐ ܡܢ ܣܪܢܐ ܕܬܠܬܐ، R ܒܒܨܪܐ ܘR ܒܒܨܪܐ ܘI ܒܒܨܪܐ، ܒܣ omega ܒܙܝܕܐ ܘL ܦܝܫܐ ܢܛܪܬܐ، ܠܐ ܫܚܠܦܐ ܩܐ ܚܕ ܓܘܫܡܐ. ܩܐ ܚܕ ܓܘܫܡܐ طبعا، ܩܐ ܚܕ ܓܘܫܡܐ. ܘܟܡܐ ܕܪܚܩ ܓܘܫܡܐ ܡܢ ܣܪܢܐ ܕܬܠܬܐ، R ܒܙܝܕܐ ܘI ܒܙܝܕܐ ܘomega ܒܒܨܪܐ ܘL ܦܝܫܐ ܣܬܝܬܐ. ܚܕ مثال ܪܫ ܕܐܢܐ ܐܟܐ ܘܐܟܐ قانون ܕܐܡܪ ܗܘܐ ܠܢ، ܐܝܬܠܢ ܚܕ ܛܘܦܣܐ، ܚܙܝ ܓܘ ܕܐܘܐ مثال، ܗܘܠ ܐܡܝܪܐ ܐܝܬܠܢ ܚܕ ܒܪܬܐ، ܐܝܐ ܒܪܬܐ ܟܕ كتلة ܕܝܗ ܗܘܠ ܝܗܒܠܗ ܠܢ 65 ܟܝܠܘܓܪܡܐ ܝܠܗ، ܚܫܘ ܐܝܐ ܒܪܬܐ ܗܘܠܗ ܝܗܒܠܗ ܠܢ، ܗܘܠܗ ܚܕ ܫܘܦܐ، كتلة ܕܝܗ ܝܠܗ 65 ܟܝܠܘܓܪܡܐ. ܝܠܗ ܝܬܝܒܬܐ ܒܪܫ ܚܕ ܕܘܡܐ ܝܡܪܝ ܠܗ ܟܪܘܟܘܬܐ، ܝܢ ܚܕ ܕܘܡܐ، ܝܢ ܚܕ ܩܘܪܨܐ ܓܘܪܐ، ܐܢܐ ܕمدينة ألعاب ܡܚܕܘ ܕܣܘܣܐ ܕܝܗܝ، ܕܚܘܕܐ ܕܝܬܝ ܣܘܣܐ ܗܝ ܦܬܠܐ. كتلة ܕܐܝܐ ܕܘܡܐ ܟܠܗ ܗܘܠ ܝܗܒܠܗ ܠܢ ܐܝܐ 5.25 ܒܘܬ 10 ܐܣ 25. ܘܦܠܓܐ ܕܩܛܪܐ ܕܐܝܐ ܕܘܡܐ ܗܘܠ ܝܗܒܠܗ ܠܢ ܐܗܐ ܒܗܘ ܦܨܠܐ. ܘܒܪܬܐ ܚܫܘ ܗܘܠܗ ܐܟܐ ܠܚܕ ܓܒܐ ܠܣܦܬܐ ܕܐܝ ܕܘܡܐ، ܗܘܠܗ ܝܬܝܒܬܐ ܩܕܡܝܐ ܫܘܪܝܐ ܗܘܠܗ ܐܟܐ ܣܦܬܐ ܕܕܘܡܐ. ܗܘܠ ܒܐܡܪܐ ܛܠܢ ܐܟܐ ܐܢ ܪܚܫܐ ܐܝܐ ܒܪܬܐ ܡܢ ܢܘܩܙܐ ܥܠ ܣܦܬܐ ܘܐܬܝܐ ܒܨܘܒܐ ܕܩܢܛܪܘܢ. ܗܠ ܐܝܡܢ ܐܬܝܐ؟ ܗܠ ܐܝܓܗ ܐܢ ܝܗܘܐ ܣܘܪܗܒܐ ܕܙܘܝܬܐ ܫܘܪܝܐ ܠܟܪܘܟܝܬܐ ܗܕܟܐ. ܟܡܐ ܒܬ ܦܐܫ ܐܗܐ ܣܘܪܗܒܐ ܐܝܡܢ ܕܐܝܐ ܒܪܬܐ ܐܬܝܐ ܩܪܒܢܐ ܡܢ ܩܢܛܪܘܢ ܝܢ ܡܢ ܣܪܢܐ، ܥܠ ܡܐ؟ ܥܠ ܪܚܩܘܬܐ ܕ0.5 ܡܬܪ. ܡܥܢܝܐ ܕܝܗ ܩܪܒܢܐ ܩܕܡܝܐ ܪܚܩܐ ܗܘܐ، ܗܕܝܐ ܡܬܐ ܝܠܗ ܐܠܗ ܕܝܗ ܩܘܪܒܢܐ. ܡܥܢܝܐ ܕܝܗ ܐܝܬܠܝ ܐܟܐ R initial ܘR final. R initial ܕܒܪܬܐ ܟܡܐ ܝܠܗ؟ 2 ܡܬܪ̈ܐ ܝܠܗ، ܪܚܩܐ ܝܠܗ ܗܘܠܗ ܣܦܬܐ. ܩܘܪܒܢܐ ܦܝܫܠܗ ܟܡܐ؟ R final 0.5. كتلة ܕܝܗ ܗܘܠ ܝܗܒܠܗ ܠܢ، ܐܝܬܠܢ كتلة ܕܕܘܡܐ، R ܕܝܗ ܗܘܠ ܝܗܒܠܢ ܣܬܝܬܐ ܝܠܗ ܕܐܝ ܕܘܡܐ ܝܢ ܟܪܘܟܘܬܐ ܝܡܪܚ ܠܗ. ܘܗܪ ܗܕܟ ܐܝܬܠܢ ܐܝܐ I، ܡܨܚ ܦܠܛܚ ܠܗ ܘܠܩܢ ܘܦܠܛ ܠܗ ܟܡܝܘܬܐ ܕܝܗ ܟܕ ܝܠܗ ܦܠܓܐ ܕMR ܡܪܒܥܬܐ. ܒܚܫܒܚ ܠܗ ܐܝ ܕܘܡܐ ܡܐܟ ܐܢ ܟܪܘܟܘܬܐ ܡܐܟ ܩܘܪܨܐ. ܘomega initial، ܒܣ ܐܝ ملاحظة، omega initial ܩܐ ܒܪܬܐ ܘܩܐ ܟܪܘܟܘܬܐ ܝܠܗ ܫܘܝܐ، ܠܐ ܫܚܠܦܝ. Omega initial ܝܠܗ ܫܘܝܐ ܩܐ ܒܪܬܐ ܘܩܐ ܟܪܘ ܚܘܬܐ. حتى omega final ܝܠܗ ܫܘܝܐ ܩܐ ܒܪܬܐ ܘܩܐ ܟܪܘ ܚܘܬܐ، ܣܒܒ ܬܪܘܝܗܝ ܝܠܗ ܡܘܚܕܕܐ. ܡܐ ܒܥܐ ܡܢܢ؟ Omega final. Omega final ܝܠܗ ܗܪ ܐܟܐ ܩܢܘܢ ܕܩܡ ܐܡܪܚ ܠܗ، MR initial ܡܪܒܥܬܐ ܝܬܪ I ܕܟܪܘ ܚܘܬܐ، ܐܝܐ MR final ܡܪܒܥܬܐ ܕܒܪܬܐ ܝܬܪ I. ܐܡܪ ܠܢ ܐܝܐ ܐܟܐ ܒܘܬ omega initial، ܒܣ ܡܥܘܕܚ ܫܘܦܐ ܦܠܛܐ ܠܢ تقريبا 24 radian ܥܠ second. ܗܪ ܗܕܟ ܫܪܪܬܐ ܐܚܪܬܐ ܒܫܪܪܬܐ، ܗܪ ܡܚܕܝܐ ܝܠܗ، نفس الأسلوب ܝܠܗ، ܗܪ ܐܢ قوانين ܐܝܬܠܢܝ، ܘܐܘܦ ܐܢ ܒܫܪܝܬܘܢ ܠܗ ܠܝ. ܐܘܦ ܐܝ ܗܪ ܐܘܐ ܐܟܐ ܩܢܘܢ ܡܦܠܚܝܬܘܢ، ܐܘܐ سؤال ܬܢܝܬܐ ܓܝ، ܗܪ ܐܘ ܩܢܘܢ ܡܦܠܚܝܬܘܢ. ܒܣ ܐܘܐ سؤال ܐܝܬܠܢܝ ܚܕ ملاحظة ܐܠ ܕܝܗ. ܐܘܐ سؤال. ܒܣ ܐܟܐ ܐܝܬܠܝ، ܓܕܘܐ ܐܝܬܠܢܝ ܝܠܘܦܐ، كتلة ܗܘܠܝ ܗܝܒܠܢ ܘܗܪ ܗܕܟ ܐܝܬܠܢ، ܐܢ ܐܝܕܐ ܕܝܗ، ܬܪܝ ܐܝܕܐ طبعا ܗܘܠܝ ܗܝܒܠܢ. ܠܐ ܝܠܗ، ܚܘܠ ܒܐܡܪܐ، ܛܐ ܐܢܐ ܝܢܐ ܝܠܘܦܐ كتلة، 3 ܟܝܠܘܓܪܡܐ ܓܘ ܟܠ، ܡܢ ܚܕ ܐܝܕ ܕܝܗ. ܦܐ ܐܬܝ ܐܝܡܢ ܦܠܛܬ ܠܝ كتلة ܩܐ ܚܕ ܐܝܕܐ ܝܠܗ 3، ܒܣ ܩܐ ܬܪܝ ܐܝܕܐ ܐܝܬܠܢ ܟܡܐ؟ ܦܝܫܐ 6 ܟܝܠܘܓܪܡ. ܘܐܟܐ ܐܝܬܠܢܝ ܐܘ ܟܘܪܣܝܐ ܝܠܗ، ܟܘܪܣܝܐ ܦܬܠܢܐ، ܐܟܐ كتلة ܝܠܗ ܓܘܫܡܐ ܐܘ كتلة ܝܠܗ ܛܥܝܢܐ ܝܠܗ. ܐܝܕܐ ܕܝ ܓܪܓ ܐܝ ܓܕܐ ܕܐܝܡܢ ܕܡܦܠܚܬ ܝܢܐ، ܐܝ ملاحظة مهمة ܝܠܗ، ܓܪܓ ܠܐ ܢܫܝܬ ܝܢܐ ܕܐܢ ܫܪܬ سؤال. ܘܚܪܬܐ ܗܪ تعويض مباشر ܝܠܗ، ܡܐܟ ܕܐܘܐ ܐܟܐ ܩܢܘܢ ܕܐܡܪܢܝ، ܗܪ تعويض مباشر ܝܠܗ، ܩܢܘܢ ܐܘܐ ܝܠܗ ܩܢܘܢ omega final، ܡܐܟ ܕܐܢܐ ܐܚܪܢܐ ܝܠܗ، ܐܝܐ، MR initial ܡܪܒܥܬܐ ܝܬܪ I ܥܠ MR final ܡܪܒܥܬܐ ܝܬܪ I، ܐܝܐ ܐܟܐ ܒܘܬ omega، ܡܥܘܕܬ ܦܠܛܐ ܠܢ تقريبا 1.9. ܐܘܐ ܐܝܬ ܗܘܐ ܠܢ ܚܕ ܡܢ ܕܐܢܐ ܣܘܐܠܐ، ܪܫ ܚܒܝܨܘܬܐ. ܗܕܝܐ ܒܬ ܐܬܚ ܐܝܬܠܢܝ ܬܘܩܦܐ ܙܘܥܝܐ ܦܬܠܢܝܐ. طبعا ܬܘܩܦܐ ܙܘܥܝܐ ܦܬܠܢܝܐ ܝܠܗ، ܪܡܙܐ ܕܝܗ ܟܕ kinetic energy ܦܬܠܢܐ. ܬܘܩܦܐ ܙܘܥܝܐ ܦܬܠܢܝܐ ܝܠܗ ܬܘܩܦܐ ܕܓܘܫܡܐ ܦܠܝܛܐ ܡܢ ܦܬܠܬܐ، ܘܚܕܝܘܬܐ ܕܡܫܚܬܐ ܝܠܗ joule. ܩܢܘܢܐ ܕܝܗ ܝܠܗ kinetic energy ܦܬܠܢܐ، ܝܠܗ 1 ܥܠ 2 I omega ܡܪܒܥܐ، ܘܚܕܝܘܬܐ ܕܡܫܚܬܐ ܝܠܗ joule، ܘܐܝܬܟܠ ܥܠ I ܘܥܠ omega. ܥܠ omega. ܘܬܡܐܝܬ ܫܚܠܦ ܝܢܐ ܥܡܗ. مقابل ܕܐܘܐ ܬܘܩܦܐ ܐܝܬܠܢܝ ܡܫܢܝܢܐ ܫܝ، ܘܕ ܡܫܢܝܢܐ ܟܐܢܐ ܝܠܗ ܐܦ ܗܘ ܬܘܩܦܐ ܦܠܝܛܐ ܡܢ ܙܘܥܐ ܕܓܘܫܡܐ، ܘܚܕܝܘܬܐ ܗܪ ܝܠܗ joule ܘܝܠܗ ܫܘܝܐ ܦܠܓܐ ܕ mv ܡܪܒܥܬܐ. ܦܠܓܐ ܕ mv ܡܪܒܥܬܐ. ܘܬܘܩܦܐ ܙܘܥܝܐ ܟܠܢܝܐ، ܚܕ ܥܕܢܐ ܒܬ ܗܘܐ ܠܢ ܟܠܝܗܝ ܝܠܗ ܫܘܝܐ، ܒܬ ܡܐ ܡܢܕܝ، طبعا ܬܘܩܦܐ ܙܘܥܝܐ ܟܠܢܝܐ ܐܝܡܢ ܕܗܘܐ ܠܗ ܓܘܫܡܐ ܬܪܝܢ ܙܘܥ̈ܐ، ܡܫܢܝܢܐ ܘܦܬܠܢܝܐ، ܡܐܟ ܚܕ ܬܐܪ ܕܦܬܠܐ ܥܠ ܚܕ ܐܘܪܚܐ ܬܘܝܐ ܕܘܙ. ܦܐ kinetic energy total ܝܠܗ ܡܐ؟ Kinetic energy ܡܫܢܝܢܬܐ ܘkinetic energy ܦܬܠܢܬܐ، ܘܝܠܗ ܦܠܓܐ ܕ mv square ܝܬܪ ܦܠܓܐ ܕ I omega square. ܐܝܐ ܦܠܓܐ، ܐܝܐ ܝܠܗ ܡܫܢܝܢܬܐ، ܐܝܐ ܝܠܗ ܦܬܠܢܬܐ. ܐܝܬܠܢ ܩܢܘܢܐ ܕܢܛܪܬܐ ܕܬܘܩܦܐ ܡܝܟܢܝܟܝܐ. ܬܘܩܦܐ ܡܝܟܢܝܟܝܐ ܦܐܫ ܢܛܝܪܐ ܐܝܡܢ ܕܗܘܐ ܠܝ mechanic energy initial ܗܘ ܫܘܝܐ ܒmechanic energy final. ܚܕ سؤال ܝܐܡܪ ܡܐ ܝܠܗ ܫܪܛܐ ܕܢܛܪܬܐ ܕܬܘܩܦܐ، ܐܢ ܗܘ ܦܠܛܐ ܕܚܘܡܨܢܐ ܒܪܝܐ ܫܘܝܐ ܒܨܦܪ، ܒܬ ܐܡܪܚ ܬܘܩܦܐ ܝܠܗ ܢܛܝܪܐ. ܬܘܩܦܐ ܦܐܫ ܢܛܝܪܐ ܐܢ ܦܠܛܐ ܕܚܘܡܨܢܐ ܕܒܪܝܐ ܗܘ صفر. ܝܥܢܝ ܒܣ ܚܕ ملاحظة ܐܝܐ مهم ܝܠܗ، ܒܫܒܩܬܐ ܕܚܝܠܐ ܕܚܝܟܬܐ. ܘܗܕܝܐ ܒܫܒܩܚ ܠܘܟܘܢ ܒܫܠܡܐ ܘܕܗܘܝܬܘܢ ܒܣܝܡ̈ܐ ܪܒܐ ܥܠ ܡܫܡܥܬܘܟܘܢ.